ହ୍ୟାଲୋ ଗାଇଜ୍, ଆରମ୍ଭ ହେଲା ଏ ବର୍ଷର ବାରା ବାନ୍ଧାନି। ତ ଆମେ ଦୁଇ ଲୋକ ଯାଉଛେ ଆଜି ବାରା ବାନ୍ଧକେ। ତ ଏଇ ବାଟେ ଦେଖତେ ରେ ବାସ୍, ଏଇ ଆମର ମାନେ ନୂଆ ଶିଖନି ଆଏ। ଏଇ ବାଟେ ଦେଖତେ ରେ ବାସ୍, ଆଜି ଫାର୍ଷ୍ଟ ଟାଇମ୍ ବାରା ବାନ୍ଧକେ ଯାଇଛେ। ଆର୍ ଏ ଗୋଟେ ଦେଖତେ ରେ, ଏଇ ଗୋଟେ ଦାଦା ମାନେ, ଆମର ଦାଦା ମାନେ ଗୋଟେ କଟା ଚଲଉଛେ। ତାକ୍ ହି ଚଲାଇଛେ। ଆର୍ ଇ ସାଇଡ୍ ନେ ଫାଇଭ୍ ଟି ହାଇ ସ୍କୁଲ ଅଛି। ଦେଖା ଭାଇମାନେ, କିଛି। ଆର୍ ତ ଆମେ ଇ ରାସ୍ତା ନେ ଯାଉଛେ। ଦେଖତେ ରା, ଭିଡ଼ିଓ ନେ କଣ୍ଟିନ୍ୟୁ ରା ଭାଇମାନେ, ତୁମକେ ବାରା ବାନ୍ଧବାଟା ଦେଖାଇବି, ବଇବାଟା ଦେଖାଇବି। ତ କନ୍ କନ୍ ଠଗୁଆ ଫରା ଲୋକ ଆଛେ, କାଇ ଲୋକ ଆଛେ, ସେ ସବୁ କିଛି ସବୁକେ ଦେଖାଇବି। ତ ଭିଡ଼ିଓ ନେ କଣ୍ଟିନ୍ୟୁ ରା ଭାଇମାନେ। ତ ଆମେ ଗଲୁନି। ତ ଡାଇରେକ୍ଟ ବାରା ବାନ୍ଧା ଲଗେ ଭେଟ ଘାଟ ହେବୁ ଆରି ଭିଡ଼ିଓ ନେ ଯୋଡ଼ି କିରା। ହଁ। ତ ଭାଇମାନେ ଦେଖା, ଏଇ ଗୋଟେ ଧାନ ମନ ସବୁ ହେଲା କାଟବାର ହେଲା ବେ। ଆର୍ ୟା ଗୋଟେ କାଟଲା ଅଛି ଦେ, କାଟଲା ତାନ ତାନ ବାନ୍ଧବାର ଆଏ। ଆର୍ ଇ ସାଇଡ୍ ମିଶା ଦେଖା, ମୋର୍ ପଛ ଗୋଟେ ଅଛି। ଆର୍ ଇଟା କାଇଟା ବୋଲବ ତମର ଗୋଟେ, ଆମର ଗୋଟେ ସୁଲି ଡାଙ୍ଗ ବୋଲବ ଧାନ ବାରା ବଇବାଟା। समझ रहे हो? समझ रहे हो आप? समझ रहे हो? ତ ଧରି ଧରି ଚାଲଲୁ। ତ ଭାଇମାନେ, ଏବେ ପାଖାପାଖି ତ କାଦ କୁଡ଼ାନ ବାରା ବାନ୍ଧ ହଉଛେ ଭାଇମାନେ। ଦେଖା, କୁବଙ୍ଗ କାବଙ୍ଗ କୁବଙ୍ଗ କାବଙ୍ଗ। ଏତେ ଗୋଟେ ନୂଆ ଶିଖନିଆ ଗୋଟେ କାହଲା ଟକ୍ ଚିଙ୍ଗଡ଼ି କମ୍ପାନୀ ଗୋଟେ ଯାଇ ରଲା। ଆର୍ ଚିଙ୍ଗଡ଼ି କମ୍ପାନୀ କାଲି ଆହଲା ତ ଆଜି ବାରା ବାନ୍ଧା ଗୋଟେ ବେଟେଇ ଦେଲୁ। ପିଲା କେନ୍ତା ଲାଗିଛେ ରେ? ବାରା ବାନ୍ଧା ଗୋଟେ ବିଡ଼ି କରି। ଖୁସି ଲାଗିଛେ କି ମନ ଦୁଃଖ ଲାଗିଛେ? ଏଇଛି ବଟଲେ ଏତା ପରେ ଲାଗିଛେ କି? ତୋର ଦାଢ଼ି ଜଡ଼ି ଯିବ ରେ ବାବୁ। ହଁ, ପିଲା ଆନ ରେ, ଜଲଦି ଆନ। ଗୋଟେ ବାରା ଗୋଟେ ବାନ୍ଧ ତ ଦେଖାଇବା। ଆମର ଭିଡ଼ିଓ କାছে ଗୋଟେ ଲାଇକ୍ କମେଣ୍ଟ କରା, ଆମର ପିଲା କାছে ଯେନ୍ତା ବାରା ବାନ୍ଧିଛେ। ଏତେ କାଦନେ କାତ୍ରା ବାରା ବାନ୍ଧସି ଖନେ, ବାନ୍ଧ ବାରା ନାଇଁ, କାତ୍ରା ବାରା। କଡ଼କ ମନ ଦୁଆର ଲାଇନି। ଦେଖତେ ରା, ଦେଖତେ ରା। ଫାର୍ଷ୍ଟ ଏନ୍ଥି ରଚବାସ ବୋଲକେ ନା। ସତେ ତ ଆଏ। ସତେ ଭିଡ଼ିଓ ବନାଇଲିନି ନା? ଆର୍ ବାନ୍ଧ ତ। ବ୍ଲଗ୍ ଭିଡ଼ିଓ ବନାଇଲିନି, ହଁ, ଫାର୍ଷ୍ଟ ଏନ୍ଥି କରବାସ, ତାରପରେ ଏନ୍ଥି, ଏନ୍ଥି, ଏନ୍ଥି। ତାରପରେ ପଛପଟ ଦେଖବାର କି? ଓ, କିଣିକ ପରା ହେଲା ମାନେ। ଓ, ପଛପଟ ଦେଖବାର ଲାଗି ଅଲପ କିଣିକ ପରା ହେଲା ମାନେ। ତ ଆର୍ ଗୋଟେ ଗୋଡ଼ ବାନ୍ଧି। ସିଗଡ଼ା ସିଗଡ଼ିର ଦରବା ଭାଇ। ଲମୁ ବାବୁ କାଦି ନୂଆ ରାନ୍ଧଲେ ସେ, ବାରା ବାନ୍ଧେକେ। ଇଟା ବୁଦରାମ ପିଲା ହେ, ଶିଖଲା ବେ। ଶିଖଲା ମାନେ ବାରା ବାନ୍ଧছে ତ ଗୋଟର ଦେଖେଇ ଦେବା କଥା। ତେରା, ଏମିତି, ଏମିତି। ଆମର ଚାଷୀ, ଆମର ଦେଶିଆ ଲୋକ ଚାଷୀ ଘର ପିଲା ସବୁ ଜାଣିଥିବେ ଯେ କାଇ କାଛେ ଆମେ ବ୍ଲଗ୍ ଭିଡ଼ିଓ ବନାଉଛେ ତ ଦେଖେଇ ଦେବା କଥା ବୋଲଲୁ ଆର୍ ଦେଖେଉଛେ। ଭାଇମାନେ କମେଣ୍ଟ କରା, ବାରା ବାନ୍ଧବାଟା ନହେଲା କି କେନ୍ତା ହେଲେ। ଆମେ ନାଇଁ ଜାନୁ। ଏମିତି କରବ, ତାରପରେ ଧରବାସ୍। ଧରବାସ୍। ଏମିତି ଧରିକି ଏମିତି ଘୁରାଇବାସ୍। ତାରପରେ ଛାଡ଼ି ଦେବା। ଏবার କଚୁ ଆସ୍ତା କାଏ? ତ ଶିଖଲାସ୍ ଭାଇମନ, ଭିଡ଼ିଓ କଣ୍ଟିନ୍ୟୁ ରହ, ଆର୍ ବଏବାଟା ଦେଖାଇବି ତମକେ। ମୁଇଁ ବସ୍ ବାରା ବାନ୍ଧବି ତା। ତ ଭାଇମନ ଦେଖା, ଏବେ ବାରା ବନ୍ଧା ସରିଆ ହେଲା, ଏବେ କିଣିକ ପୁରା ବାଚଲା। ଏତ୍କି ନାଇଁ କାଟଲାଟା ପଛେ ବନ୍ଧ ଦେବାର ଆର୍ ଗୋଟେ ଦିନ। ଏ ଗୋଟେ ପିଲାମାନେ ଏବେ ଆଗେ ତ ରେଲୁ, ଅଧିକ ଲୋକ ରେଲୁ। ଗୋଟେ ଅଟୋ ଯାଇଛେ, ଆମେ ଆଗେ ଅଟୋ ନେ ବାଏ ବାଏ କରି ଦିଆ। ଅଦେ ଗୋଟେ ଅଟୋ ଯାଇଛେ, ହଉ ଅଟୋ ଗଲା ହେ ଗୋଟେ। ତ ଆମେ ଆଗେ ଆସଲା ଲୋକ ଏଟା କଲୁ, ଏଟା ପାଣି ପଠେଇଛେ ଗୋଟେ, ପାଣି ଆନଲେ ବୋଲେ ଆରେ ବାରା ବଇବୁ। ବାରା ବଇ ପାରିଛି ନାଇଁ ପାରି। ହାଇ ଫେରବୁ। ହାଇ, ହାଇ, ନାଇଁ ପାରିବୁ। ଏ ଗୋଟେ ଲୋକ କାକା ମାନେ ଏବେ ଆସଲେ। ହଁ, ଏ ଗୋଟେ ଆମର ସମଧି, ସମଧି ତ ଭୟଙ୍କର ଚାର୍ ଚାରଟା ବାରାକେ ବଇ ନେବା ହରା ଦେଖଲେନି। ହେଁ? ତ ଏବେ ଆମର ମାନେ କାଟା ଆମର ଶାଲି ତ ତାର ବାଲ୍ କାଟିଂ ଦେଖ। ତ ଆମର ପିଲା ଏବେ ପାଣି ପିଉଛି। ତ ଦେଖ ହେଦେ ପାଣି ଫାଣା ଲୋକ ପିଇବାଇ। ଆରି ପିଆ ପିଇ ଆରାମ ହେସି। ହାଇ ହାଇ କରି ଦିସ୍ କେ। ଆରି ହାଇ କରି ଦିସ୍। ପାଣି ପିଉଛି। ହଁ। ହଁ। ଲାଇକ୍, ସେୟାର, କମେଣ୍ଟ କର। ଏ, ଆଲେ, ଏପଟେ ଦେଖ, ଦେଖ, କା, ଆଲେ। ଲାଇକ୍, ସେୟାର, କମେଣ୍ଟ କର, ଆମ କାକାକୁ ଆଗକୁ ବଢ଼ାଅ। ହଁ। ଭିଡ଼ିଓ ଏମିତି କଣ୍ଟିନ୍ୟୁ ବନାଅ, 10 ଟିକେ ଦିଅ ବସ୍। ଲଟକି ଗଲା। ଏବେ ସରିଲା, ଅଲପ ରେଷ୍ଟ ନେବା, ପାଣି ଫାଣା ପିଆ ପିଇ କରି ଅଲପ ବସି ଦେବା କଥା। ତାରପରେ କିଛି ସମୟ ଗଲା ପଛେ ଆରି କିନି ଆମେ ବାହାରବୁ ଏଇ ବାଟେ ଦେଖେଇବୁ ତମକୁ। ଏମିତି ସିରା ଭିଡ଼ିଓ। ଜଣ ଅଛୁ ଏଇଠି? ଭିଡ଼ିଓକୁ ନାଇଁ କାଟ। ଚାରି, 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 ଆଠ, ଆଠ, 12 ଜଣ ଅଛୁ। 12 ଜଣ ଅଛୁ, 12। ଟକା ଚଢ଼ିଗଲା, ଭଲ ଲାଗଲା। ପାଣି ବି ଜିଲ୍ଲା ଚଲ ଫଲ ବାର ମାନ ଭୟଙ୍କର ଜିନ୍ଦି ଲାଣି ଟକା। ସତେ ନା? ଆରେ ଆସେ ତ ଦୁଇ ଲୋକ ପରା। ଚାଲଲା ଛେ। ଥାକି ଗଲୁନି ଗୁରୁ ଭାଇ ମନ। ତ କଥା ଏକ ମିଶା ନା ଏବାର। ଲମୁ, ଏ ଲମୁ, ଏ ଦେଖ, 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 ଏ ଦେଖ। ଦେଖିଥିବେ ଭାଇମାନେ, ତ ଧାନ ବାରା ବନ୍ଧା ବାନ୍ଧି ସବୁ ସରିଗଲା, ତ କୁପା ଦିଆ ଦି ନାଇଁନି, ଡାଇରେକ୍ଟ ଅଲର ଏକା କରବାଟା ଦେଖତେରା। ଆଉ ଗୋଟେ ଧାନ ବରବାଇଛେ, ଆଉ ଗୋଟେ ଧାନ ଚକବାଇଛେ, ଆଉ ଗୋଟେ କଟନି କରିଛେ। ଏମିତି ତ ଏବେ